ཇུ་ལེ། གནས་ཚུལ་དང་པོ་ང་རིག་འཛིན་སྒྲོལ་དཀར། རི་ཛརབ་བེངཀ་ཨོཕ་ཨིན་ཌི་ཡའི་ཕྱོགས་ནེ་རེ་པོ་རེ་ཊི་ཚད་6.05་བོར་ཏེ་ཨིན་ནོག། ཨར་བི་ཨའི་ག་ཝར་ནར་ཤག་ཏི་ཀཱན་དཱ་སི་འི་སྐོར་ལ་ཁྱབ་བསྒྲགས་མཛད་དེ་ཅིག་མོ་ནེ་ཊ་རི་པོ་ལི་སི་ཀོ་མི་ཊིའི་རེ་པོ་རེ་ཊི་པོ་སྔོན་དང་ཙོགས་ལ་འགྱུར་བ་མ་ཁྱོང་ང་ཏེ་ན་ཚད་དེ་ཀ་བོར་ཅེས་སི་བློ་ཐག་བཅད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། Although the monsoon has been somewhat uneven, the acreage under kharif crops as on September 29 was 0.2% above the last year's level. The industrial sector extended recovery in the second quarter. Manufacturing sector gained ground in July and August, supported by key sectors such as pharmaceuticals, basic metals, cement, motor vehicles, and food products and beverages. The Purchasing Managers Index, that is PMI for manufacturing, remained robust in September also. Services sector activity is maintaining buoyancy as indicated by healthy expansion in high frequency indicators in August and September. PMI services, the data of which was just released yesterday, has exhibited strong expansion in September. Construction activity continues to be strong. Investment activity maintained its momentum with good support from government capex. རྟེན་འབྲེལ་ཅན་ནི་ས་ཞིང་བད་གད་དེ་ན་སའི་འབུ་ཚིགས་ཙམ་ཞིག་ཁག་ཅན་ཨིན་ཏེ་སྐོར་ལ་ཉིན་གཅིག་གི་ཧ་གོ་ཏང་ཅེས་སི་སྒྲིག་རིམ་ཞིག་ཀི་སཱན་གོཤ་ཏི་ཀམ་ཨེག་ཟི་བི་ཤན་ཞིག་ཀར་གིལ་ལི་ཀེ་བི་ཀེ་དང་ཨའི་ཀར་ནེ་ཤ་ནལ་བིའུ་རོ་ཨོཕ་ཨེག་རི་ཀལ་ཅར་ལི་ཨིམ་པོར་ཊེནཊ་མའི་ཀྲོ་ཨོར་ག་ནི་ཛམ་ཉིས་ཀོའི་ཟུང་འབྲེལ་ལ་གྲ་སྒྲིག་མཛད་དེ་ཨིན་ནོག། འགོ་འཛུགས་ཀྱི་ཀ་དགའ་བསུའི་གསུང་བཤད་དེ་ན་ཀེ་བི་ཀེ་ཀར་གིལ་ལི་པྲིན་སི་པལ་སའེན་ཊིསྚ་ཌོག་ཊར་མོ་ཧམ་མད་མེ་དི་ཨའི་སི་ཨེ་ཨེན་ཌི་ཨའི་ཌི་ཨེ་ཨའི་ཨེམ་ཊི་རའི་བལ་སབ་པི་ལན་ནི་ནང་རོགས་མཛད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཅིག་ཀེན་དྲི་ཡ་བཟོ་ཐབས་སི་ལ་དྭགས་ནི་ཀ་རོགས་སལ་ཅེས་དང་ལ་དྭགས་སི་ནང་ས་བདེ་མོ་ཅོ་ཁན་ནི་འབུ་ཚིགས་དམིགས་བསལ་ལི་ཚེར་མའི་ནང་ནེ་ཐོབ་ཁན་ནི་འབུ་ཚིགས་ཀུན་ལ་ཡར་རྒྱས་ཏང་ཅེས་སི་ནང་རོགས་སལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། जो स्कीम है ट्राइबल सब प्लान की, ट्राइबल्स के लिए अच्छे बीज, अच्छी खाद और अच्छा टेक्नोलॉजी उपलब्ध कराने के लिए, उसके थ्रू थोड़ा सा सब्सिडी दे करके यहाँ पिछले 2 साल से हम लोग कोशिश कर रहे हैं कि केवीके कारगिल के माध्यम से यहाँ के किसानों को कुछ अच्छे बीज मिलें, कुछ अच्छा जो है वो बायो फर्टिलाइजर मिले, जिससे ऑर्गेनिक में ये आगे आ सके। और केवीके की एक्टिविटीज के लिए आज एक प्रदर्शनी, जो डॉक्टर मेहदी साहब जो इसके इंचार्ज हैं, उन्होंने जो लगाई, उसमें ये मैंने देखा कि कई तरह की वेजिटेबल्स और fruits, Musk melon, watermelon, then cucumber और बहुत सारी चीजें आप लोग उगा रहे हैं जो कि प्योरली ऑर्गेनिक है। और इसका बहुत स्कोप है कि ये प्रोड्यूस यहाँ से निकल करके और देश के मुख्तलिफ ཡུལ་ལི་ཁག་སོ་སོའི་ནང་ཌྲོན་ནི་རོགས་དང་མཉམ་པོ་མེ་ཌི་ཀལ་ཌི་ལི་ཝ་རི་འགོ་འཛུགས་ཆེན་གྱི་ནང་ཡོད་དེ་ནོག། འི་ཐོག་ཨའི་སི་ཨེམ་ཨར་རི་ཡུལ་ལི་ཁག་སོ་སོའི་ནང་སྤེལ་ཚུལ་ལ་སློབ་སྦྱོང་མཛད་དེ་གྱི་ནང་ཡོད་དེ་ནོག། ཨའི་སི་ཨེམ་ཨར་རི་ཌྲོན་ལོ་ཇིས་ཊིག་སི་ཊཱར་ཨཔ་དང་མཉམ་པོ་ཟུང་འབྲེལ་ལ་མཛད་དེ་གྱི་ནང་ཡོད་དེ་ནོག། ཨོག་ཊོ་བར་ཚེས་2་ནེ་8་ཚུགས་པ་རིའི་སེམས་ཅན་གུན་ནི་བདུན་ཞག་རྩིས་འགྲིག་དང་ཨིན་ནོག། ཌབ་ལིའུ་ཌབ་ལིའུ་ཨེཕ་ཨིན་ཌི་ཡའི་ཕྱོགས་ནེ་ཀར་གིལ་ལི་རིའི་སེམས་ཅན་ལས་ཁུངས་དང་ཟུང་འབྲེལ་ལི་གྲ་སྒྲིག་ཅིག་ཟུང་འབྲེལ་ལ་ལས་གྲྭ་ཞིག་ཏྲ་ཅ་དང་ཀྲིད་སྒམ་ཡུལ་གུན་ནི་ཕིའ་གྲ་སྒྲིག་མཛད་དེ་ཨིན་ནོག། ལས་གྲྭའི་ནང་སྒམ་ཡུལ་པ་50་ཙམ་ཐུགས་ས་མཛད་དེ་ནོག། ཡང་འི་དུས་སྒམ་ཡུལ་པ་གུན་ལ་རང་རང་ངི་གནས་སའི་ནང་རིའི་སེམས་ཅན་ཙམ་ཞིག་རྩ་ཅན་དང་ཁག་ཅན་ཨིན་ཏེ་སྐོར་ལ་ཧ་གོ་སལ་ལ་མཛད་དེ་ནོག། འི་སྒམ་ཡུལ་ཉིས་ཀོའི་ནང་རིའི་སེམས་ཅན་ཤན་དང་ཤང་ཀུ་མང་པོའི་ནང་གནས་ཏེ་ཡོད་ཁན་ནི་ཚུལ་ལ་མངོན་ཏེ་ཨིན་ནོག། ཨིན་ནའོ་དང་མཉམ་པོ་གནས་ཚུལ་ཐོན། ཇུ་ལེ།